ତ ଫାଇନାଲି ସାଙ୍ଗମାନେ, ତ ଏବେ ଆମେ ନବରଙ୍ଗପୁର କେରଲୁ। ଏମିତି ନିଶ୍ୱାସ ମୁଁ ଚାହୁଁଛି, ଭଲ ପାଉଛି। यार, ये कितनी औसम है यार। ମିଲି ଆଖିରେ ମୁଁ ଚାହିଁଦେଲେ। ସପନେ ଦେଖୁଛି ତୋକେ ରେ, ମୋକେ ତ ଲାଗିଗଲା ତୋର ମଏନି। तो आओ यार, शुरू करते हैं बिना किसी बकचोदी के। ତ ହେଲୋ ଗାଇସ୍, ମୁଇଁ ତୁମର KB969। ତ କାଇଟା ନନା ମାନେ, ତ କେନ୍ତା ଅଛସ୍? ତ ମୁଇଁ ଆଶା କରଲିନି ସବୁ ଲୋକ୍ ବଢ଼ିଆ ରହବାସ୍, ଆରି ତୁମର କାମ ଧାମ ତାନେ ବ୍ୟସ୍ତ ରହବାସ୍। ତ କାଇଟା ନନା ମାନେ, ତ ଆଜି ମୁଇଁ ନବରଙ୍ଗପୁର ଗଲିନି। ତ କାଇଟା କାଜ ଗଲିନି, ତ କାମ ଅଛି ନବରଙ୍ଗପୁର। ତ ନବରଙ୍ଗପୁର ଗଲେ ଏକା ଭେଟ ଘାଟ ଭାଇ ମାନେ। ତ ଭିଡିଓକେ କଣ୍ଟିନ୍ୟୁ ଦେଖା। ଇଟା ହେଲାନି ଆମର ଭାରତମାଲା ରାସ୍ତା, ଦେଖା କେଡ଼େକ ସୁନ୍ଦର। କେନ୍ତା ଅଛି ଭାଇ ମାନେ? କମେଣ୍ଟ କରବାସ୍ ଯଦି ବଢ଼ିଆ ଅଛି ବୋଲେ, ଆରେ କିଏ ଆସଲାସ୍ ବୋଲେ କମେଣ୍ଟ କରା। ତ କିଛି ନାଇଁ ଭାଇ ମାନେ, ତ ଏବେ ଆମେ ନବରଙ୍ଗପୁର ଯିବୁ। ହଁ, ଗୋଟେ କଥା, କିଏ କିଏ ଗଲୁନି ଦେଖେଇ ଦେଲିନି। ଈଶ୍ୱର ଭାଇ, cameraman guys, cameraman, this is cameraman। हाँ, हिला रहा है क्या? ତ ଗାଇସ୍, କିଛି ନାଇଁ, ଭିଡିଓକେ ପୁରା ଲାଷ୍ଟ ତକ୍ बने रहिए। ଅଲପ ଲଗା ହିନ୍ଦୀ ହଇଲା ଗାଇସ୍। ତ କିଛି ନାଇଁ, ଭିଡିଓକେ କଣ୍ଟିନ୍ୟୁ ଦେଖା। A few moments later. ତ ଫାଇନାଲି ସାଙ୍ଗମାନେ, ତ ଏବେ ଆମେ ନବରଙ୍ଗପୁର କେରଲୁ। ତ ନବରଙ୍ଗପୁର ଭି-ମାର୍ଟ ତାନେ କାଇଗଡ଼ା ସପିଂ ମଲ୍ କରବୁ। ତ ଦେଖିତେ ବାସ୍, ଏଇଟା ହେଲାନି ଆମର ଈଶ୍ୱର ଭାଇ, ଭି-ମାର୍ଟ ଦେଖିତେ ବାସ୍ ନବରଙ୍ଗପୁର। ତ ଏବେ ଭିତରେ ଯିବୁ, କାଇଗଡ଼ା ଆମର ଈଶ୍ୱର ଭାଇ କିଣସି। ତ ଯିବୁ ଗାଇସ୍, ତ ଦେଖା ଭିଡିଓ କଣ୍ଟିନ୍ୟୁ ଦେଖା, ଯିବା ଚାଲ। ତ ଗାଇସ୍, ଦେଖିତେ ବାସ୍ ଭି-ମାର୍ଟ। ତ ଗାଇସ୍, ଦେଖିତେ ବାସ୍ ପୁରା ପବ୍ଲିକ, ପୁରା ପବ୍ଲିକ ଗାଇସ୍। ଯିବା। ତ ଗାଇସ୍, ଭି-ମାର୍ଟ। Comfy Slim Fit, जहाँ जाने ପୁରା। ତ ଗାଇସ୍, ପୁରା ମସ୍ତ। ଏଇଠି ଦେଖିବାସ୍ ପୁରା। ତ ଗାଇସ୍, ଏବେ ଉପରେ ଆଇଲୁ ପୁରା। କେନ୍ତା କିଣିବି ସିବେ ନା? ତ ଗାଇସ୍, ମସ୍ତ ପୁରା ମାନେ ଅଛି, ପୁରା ପସନ୍ଦ ଷ୍ଟାଇଲ। ତ ଯେନ୍ଟା ବୋଲେ ସେଟା କିଣି ପାରବାସ୍। ତ କାଇଟା ବୋଲେ ପଇସା ରହବାର ଦରକାର। କିଟା କିଣିବୁ? Pant shirt? Pant. ଏଠି ବାନିଆନ ବି ମସ୍ତ ଅଛି। ପ୍ୟାଣ୍ଟର। ତ ଗାଇସ୍, ଆମେ ନବରଙ୍ଗପୁର ଲେ ଏବେ ଘରେ ଯିବୁ ଅଛି ବେ। ତ ଭି-ମାର୍ଟ ଟାନଲେ ବୋଲେ ପସନ୍ଦ ନାଇଁ ହେଲା, ଏତି ଡ୍ରେସ୍ ମାନେ ଦେଖିଲୁ ଆରି ବାନିଆନ ଦେଖିଲୁ ଯେ ପସନ୍ଦ ନାଇଁ ହେଲା। ତ ଏବେ ଆମେ ଘରେ ଯିବୁ ଅଛେ ନବରଙ୍ଗପୁର ନୁ। ତ ଦେଖତେ ରହବାସ୍, ଏଟା ହେଲାନି ଯିବା ରାସ୍ତା ଡାବୁଗାଁ, 37 କିଲୋମିଟର, କିଲୋମିଟର କାଇ? ଏଇଠି। ତ ଗାଇସ୍, ଏବେ ଯିବୁ ଘରେ। ତ ଗାଇସ୍, ଏବେ ଘରେ ଯିବୁ। ତ ଭିଡିଓ ଭଲ ଲାଗିଲା ବୋଲେ ଲାଇକ୍ ଆଣ୍ଡ ସେୟାର ସବୁ କରା। ତ କିଛି ନାଇଁ, ତ ଆଜିର ବ୍ଲଗ୍ ଏଇ ଲଗେ ଏଣ୍ଡ କରବୁ ଅଛେ। ତ ନେକ୍ସଟ ଭିଡିଓ ତୁମ ଦେଖା ଦେଖି।